መርሐበ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ አዜ ምን ድል እንዴ ትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ክማ ልሙድ ርእስ አክባር። ውቅል ወፍድ ልኡክ ኤረትርያ ምን አዲስ አበባ አቅባላ። እት ከዛን ምስላም ድባርባ ጣቀት ጸሓይ ዳላ። መድረሰት ፈንየት ሐላይ 52 ደራሳይ አድሐረት። ሩስያ ምን ሶርያ ዝያድ 1100 ዐሳክር አፍገረት። ብሪጣንያ ወአውስትራልያ እትፋቅየት ዐስክርየት ፈርመያ። ዲብ መሪላንድ አምሪከ እብ ህጁም ሐምስ ነፈር ትቀተለው። ምን አርእስ አክባር፣ አክባር እብ ርሒቡ። እብ ወዚር ካርጅየት ኤረትርያ አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለተአሰሰ ወፍድ ሕኩመት ኤረትርያ ምን አተሎት 26 ዩንዮ ዲብ አዲስ አበባ ናይ ክልኤ አምዕል ዝያረት ሽቅል እንዴ ወደ አቅባላ። ውቅል ወፍድ ኤረትርያ ዲብ ዝያረቱ ምን ርኢስ ኢሳያስ አፈወርቂ ዲብ ርኢስ ውዘራእ ፈደራል ዲሞቅራጥየት ጅምሁርየት አቶብያ ዶክተር አብይ አሕመድ ለትለአከት ናይ ክቱብ ልእከት ሰለመ። ውቅል ወፍድ ኤረትርያ እምበል እሊ፣ ምስል ርኢስ ውዘራእ አብይ አሕመድ ወብዕዳም ሰብ ሰልጠት ዲብ ሐድረት ሓለት ዕላቀት ክልኤ ለደውለት ወምስተቅበል ባርህ ህድግ ፋይሕ ወደ። ርኢስ ውዘራእ አብይ አሕመድ እብ ጀህቱ፣ እግል ሕሽመት ውቅል ወፍድ ኤረትርያ፣ ሰብ ሰልጠት ሕኩመት ወወጠን ወኩሉ ከፈፍል ሙጅተማዕ ኢትዮጵያ ለሻረከ እተ ናይ ሕውትነት ዐዙመት ድራር ወደ። ውቅል ወፍድ ኤረትርያ እብ ተውሳክ ዲብ አዋሳ፣ ዲብ በህል አካናት ስናዓት ዝያረት ወደ። ወፍድ ኤረትርያ ዲብ ለቀብል ምን ርኢስ ውዘራእ አብይ አሕመድ ዲብ ርኢስ ኢሳያስ አፈወርቂ ለትለአከት ርሳለት ትከበተ። ለትሰርገለ መሻሬዕ ክዳመት ማይ፣ ሐርስ ወብዕድ በራምጃት ዐማር ሰዳየት ጣቀት እግል ልርከብ እበ ገብእ ለህለ ጅህድ፣ እት ከዛን ምስላ ምዴርየት ድባርባ 2 ሜጋዋት ሒለት ከህረበት ለለአፈግር አላት ጣቀት ጸሓይ ዳላ። እሊ መሻሬዕ እሊ አተላላይ ናይለ ዲብ አትመሞት ለእተ ሐልፈት ሰነት ዲብ ለጎ ዐዲ ሀሎ ለዳለ ሕድ ለሸብህ ቅያስ ዒን ጣቀት ለለህይብ መሽሩዕ ክምሰልቱ እንዴ ሐበረ፣ መመቅርሐይ ኤሪቴክ ሜጀር አክሊሉ ሀብተማርያም፣ ክፋል ናይለ እብ ሕኩመት ጽቡጥ ለህላ መትነፋዕ ጣቀት ጸሓይ እብ መራሕሉ እግል ልፍያሕ ወለዕቤ ለገብእ በራምጅ ክምሰልቱ ሸርሐ። እትሊ መሽሩዕ ለትሻርክ ቅወት በሸር፣ ተጃርበ ወቅድረታ ዲብ ልትወሰክ እብ ብዝሒመ ዲብ ትትረሸድ መጽእ ክምሰል ህሌት እንዴ ሐበረ ሜጀር አክሊሉ፣ ለዲብ ከዘናት ሎጎ ወምስላም ወሱቅ ጣቀት ጸሓይ እግል ትግበእ እንቡት ለህለ ሽቅል፣ ዲብ መደት ሐጫር እግል ልትመም ለተቀድር መቅደረት ርክብት ክምሰል ህሌት አብርሀ። ዲበ ወራት ለሻረከው ሸባባት ዲበ ሀበው ረአይ፣ እትሎም ክልኦት መሽሩዕ ክሱብ ለህለ ተጃርብ ወመቅደረት ለዐቤት ወራት እግል ትትሰርገል ደማነት ለለህይብ ክምሰልቱ ሸርሐው። በዲል ጣቀት እበ እቡ መካስብ አህምየት ዲብ ዐለም እት ተዐቤ ትመጽእ ክምሰል ህሌት ልትአመር። ዲብ አስመረ ለህሌት መድረሰት ፈንየት ሐላይ ምህናት ጸሪብ ሐጺን፣ አስንዮት ኮምፕዩተር ወመዲድ ክጡጥ ክልኤ ሰነት ለአድረሰቶም 52 ደራሳይ ዮም 29 ዩንዮ አድሐረት። ሙዲር ለመድረሰት መምህር ራጉኤል ተክሌ ዲብ አስመዐ ከሊመት፣ ለአድሐረው ካስባም ለህለው አምር እብ ሽቅል ወብሑስ እግል ልጠውሮ አትፋቀደ። እት ውዛረት ተዕሊም ሙዲር ዓም ፈርዕ ተዕሊም ቴክኒክ ወምህነት አሰይድ ተስፋይ ስዩም እብ ጀህቱ፣ ለአድሐረው ፍገሪት ለእብ ምህነት ወአምር ለትበኔት መቅደረት አዳም እግል ትጠወር ገብእ ለህላ ጅህድ ሰበት ቱ፣ በቃዓት ምህነቶም እንዴ ዐቤት ዲብ በራምጃት ወጠን ዶሮም እግል ለዓቡ መስኢት ክምሰል ገብእ እቶም ሸርሐ። ወኪል ለአድሐረው ህዬ፣ ለእሉ ከስበው ናይ ምህነት ወአካዳሚ ተዕሊም እት ፍዕል እንዴ አውዐለው ሸዐብ ወሕኩመት ለአርፈዐዎም እተ መስኡልየት እግል ትሰርገል እብ ዕጹፋት ክምሰል ከድሞ ገለድ በይአው። መድረሰት ፈንየት ሐላይ ዮም ዓመት እግል ሳድሳይት ኢነታ ተድሐር ህሌት። እብ መዓወነት እስብዳልየት ሰንዓፌ ወፈርዕ ውዛረት ተዕሊም ምዴርየት ግንዳዕ ዲብ መዳርስ ለገብእ ፈሐስ ዓፍየት ደረሰ፣ ዲብ ፈረጎት መሻክል ደረሰ ወእጊድ እግል ልሳረ ፍገሪት ሰኔት ክምሰል ትረከበ ምኑ ተሐበረ። እብ አሳስላ ዲብ መዳርስ አወላይት ደረጀት ገብእ ለሀላ ፈሐስ ናይ ዕንታት ወአንያብ ለመሻክል ለጸንሐ እግሎም ደዋ፣ ናይ ረአይ ወመሻክል ለቦም ህዬ ነዛራት እብልሃ ክምሰል ተሀየበዮም ዲብ እስብዳልየት ሰንዓፈ ሐኪም ዕንታት አሰይድ ሺሻይ ተስፈአለም ሐበረ። እተ ሐልፈ ስስ ወርሕ ፈሐስ ዕንታት ምነ ገብእ እግሎም ሐድ 2000 ደራሳይ ናይ ረአይ መሻክል ለጸንሐ እግሎም 20 ምኖም ነዛራት ክምሰል ተሀየበው እንደ ሸርሐ፣ ዋልዴን ዲብ መታብዐት ዓፍየት አጀኒቶም እግል ልንተብሆ ትፋነ። ሐኪም አንያብ አሰይድ ሙሉእ ጸጋዬ እብ ጀህቱ፣ ዲብ አጀኒት ደራሰ ለልትርኤ መሻክል አንያብ ለበዝሕ ምኑ እብ ኢመራዐየት ለመጽእ ክምሰልቱ እንደ ሐበረ፣ ራድኢት ሻፍገት ሐቆ ኢረክበ መሻክሉ ዴራይ እግል ልግበእ ሰበት ቀድር፣ ዋልዴን ዲባ ሸፍጋ ወክድ ዲብ ሕክምና እግል ለአምጽእዎም አትፋቀደ። ሙዲር መድረሰት አወለይት ደረጀት ሰንዓፈ ኡስታዝ መሐሙድ ዩሱፍ ህዬ፣ መክሰብ ናይላ በራምጅ ዲብ ዓፍየት ወፍገሪት ደረሰ ዐቢ ክምሰልቱ እንደ ሐበረ፣ አተላላይ እግል ለህለ እግሉ ወዲብ ድዋራት ብዕድ እግል ልፍያሕ ክምሰል ቡ ሐበረ። መክተብ ውዛረት ዐመል ወረዓየት እጅትማዕየት ምዴርየት ግንዳዕ፣ ክም ክፋል ናይላ መናበረት ምስኩናም እብ አንሳት ለልትረዓያ ዓይላት ወየታይም እግል ትጥፋሕ ለትወድዩ አትሓድሮት ሰዳየት ካሮ ወደ። ለዲብ ሰማን እዳራት ደዋይሕ እግል 35 ዓይላት ለገብአት ሰዳየት፣ ቀደም እለ እብ መስኡሊን እዳራት ደዋይሕ ለትፋገረው ዓይላት ክምሰል ተሀየበት እንደ ሐበረ መስኡል ለመክተብ አሰይድ ጃብር እድሪስ፣ ምን መታካይ እደ ብዕዳም እንደ ፈግረው፣ ዲብ መናበረቶም ተቅይር እግል ለምጽኦ ውዒን እተይ እግል ለአድምኖ እግል ልጅሀዶ ትፋነ። አሰይድ ጃብር እንደ አትለ፣ እለ ለትመስል ሰዳየት ዲብ ጋሕቴላይ፣ ዐድ ሹመ፣ መትከል አቤት፣ ሸባሕ ወደማስ እግል ትትሀየብ በርናምጅ ክምሰል ሀላ ሸርሐ። ሰዳየት ለገብአት እግሎም መዋጥኒን እብ ጀህቶም፣ ሕኩመት ምን ወክድ እት ወክድ እግል ሕጉዛም ለትወድያ ሰዳየት ዲብ መናበረቶም ዶር ሰኒ ትቀድም ክምሰል ህሌት እንደ ሸርሐው ሐምዴሆም ቀደመው። እሊ ክእነ ዲብ እንቱ፣ ዲብ አቅሊም ምግብ ጀርመን ወስዌስራ ለነብሮ መዋጥኒን 120,000 ናቅፋ ወ2000 ዩሮ ወ6064 ፍራንክ ስዊስ እግል ረዘቆ ሰንዱቅ እማነት ሹሀዳ ትበረዐው። እብ አሳስ ሐብረ ውዛረት ዐመል ወረዓየት እጅትማዕየት ስሙ እግል ትትሸራሕ ለኢሐዛ ምን ስካን አቅሊም ምግብ እግል ረዓዮት 10 ዓይላት ሹሀዳ 120,000 ናቅፋ ልትበረዕ ተሀለ። ጃልየት ኤርትሪን ኦፈንባክ ወድዋራ ጀርመን ህዬ እግል ርዘቆ ሰንዱቅ እማነት ሹሀዳ 2000 ዩሮ ህበው። እምበል እሊ፣ ኤረትርዪን ስካን ስዌስራ እብ መናሰበት 20 ዩንዮ ዲበ ወደው ፍቃዶ 6074 ፍራንክ ክምሰል በረዐው ምነ አካን ለበጽሐተን ሐብሬ አፍሀመት። ሐይሳም ሙተቅብለትነ አክባር ቀበት ዐድ እንሰምዕ ጸንሕነ። አክባር ቀበት ዐድ ቀደምነ እግልኩም፣ አዜ ዲብ አክባር ካርጅ እግል ነዐዴኩም። ሶርያ፣ ፈጊር ዴሽ ሩስያ ዲበ ሐልፈያ አምዒላት ሌጠ ዝያድ 1100 ዐሳክር ምን ሶርያ ክምሰል አፍገረት አትአመረት። ለናይ ፈጊር ወራታት እግል ተአተላሌ ክምሰልቱ እንደ ሐበረ ርኢስ ቭላድሚር ፑቲን፣ ምን ልውሕዶ 27 ጣይራት ሐርብ ክምሰል አቅበለያ አፍሀመ። ዴሽ ዐዱ መጦር ዴሽ ሕኩመት ሱርያ እንደ በጥረ፣ ድድ እርሃብይን ሱላሓም ወድዩ ለጸንሐ ግድለ ዐውቴ ክምሰል ረከበት ምኑ እንደ ሐበረ ርኢስ ፑቲን፣ ዐዱ ዴሻ እብ መርሐለት መርሐለት ለተአፈግር እቱ ወክድ ክምሰል ተመ፣ ዲብ ደንጎበ ሰነት 2017 ሻርሕ ክምሰል ዐለ ልትአመር። ርኢስ ፑቲን መሻክል ዐስከርየት ሶርያ እብ ገበይ ዲፕሎማስየት እግል ልስከብ ዲብ በዓድ ፍሩር ለሀለ ዴሽ ካርጅ እግል ልፍገር ልትላኬ። ሩስያ፣ እብ ምራድ ወእጃዘት ሕኩመት ሶርያ፣ ምን ወርሕ ሰብቴምበር 2015 ዲብ በዓድ ለዐላ ዴሽ እት ፍርት ክምሰል ጸንሐት ተቃሪር ሸሬሕ። ብሪጣንያ ወአውስትራልያ ናይ ዝያድ 35 ቢልዮን ዶላር እትፋቅየት ናይ ዐስከርየት ፈርመያ። እብ አሳስለ እትፋቅየት፣ ሸሪከት ሽቅየት መራክብ ብሪጣንያ እግል አውስትራልያ 75 ሐዳይስ መራክብ ሐርብ እግል ትሽቄ እግለ ክምሰልቱ ተአመረ። ለናይ ብሪጣንያ ሸሪከት ዲብ ሸሪካት እስባንያ ወኢጣልያ እንደ ተዓወተት ቱ፣ ለእተይ ብዙሕ ለባ እትፋቅየት እግል ቲዴ ለቀድረት። እለን ሕጌ ምሳይል ክም ገብእተን ለትሀደገያ መራክብ ሐርብ መቅደረት ዐስከርየት አውስትራልያ ዲብ አደቀቦት ዶር ሰኒ ክምሰል ለህለ እግለን ሙተቅብላት ሸርሐው። እሊ ክእነ ዲብ እንቱ፣ ለዲብ አውስትራልያ ልሰርገል ሸቁል እግል መዋጥኒን ለዓድ በክት ሸቅል ክምሰል ካልቅ እሙር ህላ። ሕኩመት ብሪጣንያ ለእትፋቅየት ዲብ ጠወሮት ዕላቀት ክልኤ ለደውለት ዶር ዐቢ ክምሰል በ እንደ ሐበረት፣ ዝያድ እትፋቅያት እግል ቲዴ ዱሉይት ክምሰል ህሌትመ አከደት። ካናዳ መራክብ ሐርብ እግል ትሽቄ ምስላ ናይ ብሪጣንያ ሸሪከት ተህድግ ክምሰል ጸንሐት ተቃሪር ዲብ ለሐብሮ፣ ዲብ አውስትራልያ ለገብአት እትፋቅየት እግል ተአትናይታ ክምሰል ቀድር ለሐብሮ። ዲብ ዮም 28 ዩንዮ ዲብ ሜሪላንድ አምሪካ እባ ገብአ ህጁም አስለሐት ከፊፍ ምን ልውሕዶ ሐምስ ነፈር ትቀተለው። እባ ዲብ መክተብ ናይለ ሐቴ ጀሪደት ለገብአ ህጁም ብዝሓም ክምሰል ጃርሐው ሙተቅብለት ዲብ ሸርሖ፣ እብ ስካን ለመዲነት ክምሰል ገብአ ህዬ አፍሀመው። ለሙጅሪሚን እምበል መትባዳል ዘብጥ ክምሰል ጸበጠ፣ በህለት ለሙጅሩም እምበል መትባዳል ዘብጥ ክምሰል ጸበጠ፣ ሀይአት አምሪካ ዲብ ለሐብሮ፣ ሀደፉ እግል ልትአመር ተሕቂቃት ገብእ ክምሰል ሀለ አትአመረው። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀለ ወደሐን መየው።